ထွက်လာတာပါလွတ်တော်တွေကတင့်ငါးတွေထွက်လာတာပါအဲတင့်ငါးတွေရောစစ်သားတွေရောအများကြီးပါရှေ့မှာကျွန်တော်လိုက်နေနေလွတ်တော်ပါတယ်ရှေ့မှာလုံတင်းငါးတွေရောရှေ့မှာလုံးဝဘေးပြန်ပြန်လိုက်ရအောင်အဲဒီရရင်တောက်ရှောက်ထွက်နေတာပါလွတ်တော်တွေကအလုံးပတ်ကိုအလုံးပတ်ကိုသွားတာပါ တင်ကားရီရောဘေးကဘေးကပြန်ပတ်လိုက်ရအောင်ဟာဒီမှာဒီမှာပိတ်သားတွေကရဲကားတွေကဒီကပြန်ပတ်ရိုက်ရအောင်ရမှာငါကောင်းပါဘူးဘေးကပြန်ကြာမလားမသိဘူးကြာမယ်သူတို့နောက်လိုက်ရမှာသူတို့နောက်လိုက်ရမှာဟုတ်ပိတ်သားတွေကပွင့်ပြီပွင့်ပြီပွင့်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 
시마땡가리요루도루도루도리아이루도리아이트와라바시마땡가리도와와비변라이아이와메땡가리요롱딩가리요아잼바가리요이가리요초가리요초가리요아시가리요디디오디오수이다과ဟုတ်လားတဲ့တော့ဟာဒီဟမ်ကိုယ်ပါဟမ်အကုန်ကိုယ်ပါဟုတ်ဒီဒီဘက်ဒီပေါက်တွေဝင်သွားတယ်အဲ့တော့ရှေ့မှာစစ်ကားမိမရယ်အဲ့ဟုတ်တယ်ရှေ့မှာရှေ့မှာစစ်ကားဒီကောင်းဒီကောင်းဒီမှာပါလွတ်တော်တွေကဘယ်ဟိုဘယ်ဟိုရှေ့မှာလဲမသိဘူးခင်ဗျာဒီမှာစစ်ကားတွေပါစစ်ကားပါတော်တော်တဲ့အေးဒါစစ်ကားရှေ့မှာတပွဲကသွားပြီအာရှေ့ကအဖွဲကအလုံးဘက်ကိုကွေပါတယ်အမုတ်ဘက်ကိုလမ်းမတော်ဘက်ကိုလမ်းမတော်ဘက်ကိုကွေပါတယ်အမျိုးတပီးစေယုံဘက်ကိုကွေပါတယ်ငါဒီဘက်တော့ပြန်ကွေတော့နောက်ထပ်မကွေချင်တော့ไปเลยเนาะงาอสิงลิตรุอ่ะตรุอ่ะกุยอ่ะดิส่งเลยบ่กว่างาอสิงลิว่าหลุดอ่ะซอกซีก็ไม่สิเอลุดิเฮ้ยอ่าชื่ออ่ะไตซีอ่ะปูหลอมไม้นี่แหละตู้เลยมาแล้วตู้มาเว้ยลงนี่แหละโหมาจัดตรงเลยมีอ่ะไตซีอ่ะเลยโหไปจ่อมั้ยดิไปจ่อมั้ยย่าอ๋องจ่อมั้ยอ่ะข้างแล้วพังกว่าจ่อเลยกว่าดีเว้ยจ่อเลยกว่าไม่รู้ดิเลี้ยวอดีไปกว่าดีมาเต็งกันว่ะရှိမှလုံလင်းကားအခုပြန်ပြီးပါပြီခင်ဗျာလုံလင်းကားရောကျွန်မအမျိုးသမီးဆေးဦးရှိရောက်ပါပြီငါတို့အလုံးအောက်အဆင်းသွားပါအဆင်းပြန်ပါမရေလို့လေဒီမှာလုံလင်းဟိုရေကားတွေပါကားတွေပါတခင်မပန်းချောက်တခင်မပန်းချောက်တခင်မမဟုတ်အလုံးပါပန်းချောက်နောက်မှကြက်ခဲ့ပါပြီအဲဒါစိန်ညိုးဆောင်တဲ့တဲ့ကိုတို့မောင်းလာပါတယ်ဘယ်ပန်နာဟိုတယ်ပဲကွေမလားဒါမှမဟုတ်အလုံးစေးမလားတော့မသိဘူးခင်ဗျာနော်အဲကတဲ့ငါနှစ်စီးလောက်ပါပါတယ်ကျေးဇူးပါဒီကောင်တွေဘာထွက်လို့နေလဲမတော့မသိဘူးညာတတိဝရိယနဲ့နေကြရင်ကောင်းမယ်အဲကွေလာဒီကောင်တွေကွေသွားတယ်
ไม่กลัวอ่ะไม่กลัวอยู่เปียไม่กลัวอยู่เปียอโลลาเตะๆเสร็จละบาดิอนาคตมาบ่าอนาคตมามีเนี่ยบาดิไม่กลัวอยู่เปียนี่ๆเด้งาတို့อ่ะซีก้าชื่อเลยดีกว่าดีมาไอ้โลดิโอซื้อมาอ่าดีกว่าอ๋อบ่จิมาเนี่ยมาเมียกันดิอนาคตมาบ่า ซ้อมมวยတော့ไอ้มาสิบาเลยรู้ไปๆเออตรุญาเอาขึ้นมาอลงขึ้นมั้ยอลงขึ้นมามั้ยอลงขึ้นมามั้ยอู้อ่ะเอ้ยไม่รู้ว่าตาเลยเหรอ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 ตาจะเอาหัวหน้ามาย้ายพี่ซิย้ายพี่ย้ายมั้ยพี่อ่ะอ่ะถั่วมั้ยถั่วมั้ย เอาล่ะอ่ะอืมใส่ดิใส่ดิอ่ะเอ่อเตะงาบ่ครับเตะงาบ่ครับกาดิกองนี่ดิจิเลยบ่ดูดิ เนี่ยอ่ะเปียไปครับแล้วไล่นี่ว่าอยู่ดูไล่กะกูนะแต่งานนัดซี้บ่าเลยครับอ่าอ่ะผัดเลยครับไตซี้ก็เลยโลว่าคิวไม่ใส่หูอ่าเบาะเบิ้มมากาดิก็เลยอายุเยอะคิวไม่ใส่ดาครับอ่ากาดิอีซี้กาดิอลงบักกูอลงอัธัจจิไม่ไหลไหลอลงบักกูดิบักมาตะคิวะปัญญามาเออดาบูจุบแล้วมาอลงบักกูอลงบักกูตัดต่อบาเลยกะอยู่ด้อดอไม่ติบากูครับกะดอมาบาเลยเจซุวา